ବରଗଡ଼ ସହରର ୱାର୍ଡ ନମ୍ବର 18(9) ଆଘୋର ଶତ୍ରୁତାକେ ନେଇକରି ହାନି ଦେଇଛେ ଅଭିଯୁକ୍ତ। ତଂଘିଆଥି ବେକେ ଚୋଟ ମାରି ନେଇଥିଲା ଅଭିଯୁକ୍ତ। ମଲା ଝନକ ହେଲେ ପରଦେଶୀ ସାହୁଙ୍କର ପୋ ସୁଶାନ୍ତ ସାହୁ। କେନ୍ସି ଗୁଟେ କଥାକେ ନେଇ ଆଘନୁ ମକସିର ସାହୁ ଆର୍ ସୁଶାନ୍ତ ସାହୁ କେଚେର କାଚର ହେଇଥିଲେ। ଗଲା କାଏଲ୍ 4 ବଜେ ଆଡ଼େ ମକସିର ସୁଶାନ୍ତଙ୍କୁ ତାଙ୍କର ଘରକେ ଡାକିକରି ତଂଘିଆଥି ମାରିଥିଲା ଆର୍ ଫେରାର ହେଇଯାଇଥିଲା। ପୁଲିସ ଖବର ପାଏଲା ଉତାରୁ ପହଞ୍ଚି କରି ଯାଞ୍ଚ କରୁଛେ। ବରଗଡ଼ନୁ ଭୀଷ୍ମଦେବ ପାଣ୍ଡେ, ଲୋକର ଖବର। ସୁଶାନ୍ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମକସିର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛଆଡ଼ୁ ତାମାନେ ହତ୍ୟା କରିଛେ। ମାନେ ତଂଘିଆଥି ହଉ କି କୋଟରାଥି, ତାମାନେ କାଏଦେ ମାନେ ତିନ୍ ଚାର୍ ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଯେତେବେଳେ ହେଇଯାଇଛେ, ତାହାକେ ତାମାନେ ଘରକେ ତାମାନେ ଘିଚି ନେଇଛେ ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ। ଆଉ ସେ ତାମାନେ ପଲେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଟା ଇନୁ ରଖିଛେ ବୋଲିକରି? ଆମେ ଯେତେବେଳେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ୍ ଲୋକ୍ ମାନେ କହେଲେ ଯେ ତାମାନେ ଘର ଭିତରୁ ତାମାନେ ରକତ୍ ବାହାରୁଛେ, ବ୍ଲଡ୍ ବାହାରୁଛେ, କେନ୍ଥିର୍ ବ୍ଲଡ୍ ଏ, କେନ୍ଥିର୍ ରକତ୍ ଏ ବୋଲି ଜାନା କରି କଥାବାର୍ତ୍ତା ଚର୍ଚ୍ଚା ହେଲେ। ଚର୍ଚ୍ଚା ହେଲେ ଯେତେବେଲେ ତାମାନେ 6 ବଜେ ଆଡ଼େ ଯେତେବେଲେ ପୁରା ସେ ଘରକେ ଯେତେବେଲେ ଆମେ ଯେତେବେଲେ ଢୁକଲୁ, ସେନୁ ତାମାନେ ଦେଖଲୁ ଯେ ଆମର୍ ଭାଇ ଏ ବୋଲିକରି। ମାନେ ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର ରକ୍ତ ପାବୁ ସବୁଆଡ଼େ ତାମାନେ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛେ। କାଣା ଚାହୁଁଛନ୍? ତାହାକେ ଆମକୁ ତାମାନେ, ମାନେ କଠୋର ନୁ କଠୋର ସଜା ହେବା କଥା, ଆଉ ତାହାକେ ପୁରା ଇମିଡିଏଟ୍ ମାନେ ପୁଲିସ ଆକ୍ସନ ନେବା କଥା। ଆଉ ତାର୍ ପରେ ସେ ତାର୍ ବାପାକେ, ତାର୍ ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଲେ ସେ ତାମାନେ ମାରମି କାଟମି ମାନେ ତାର୍ ଦାଦାକେ କହେ ବୋଇଲେ ଆମେ ମାନେ ଧ୍ୟାନ ନାଇଁ ଦଉଥେଁ। ତାର୍ ଦାଦା ଆଉ ତାର୍ ବାପା କମ୍ପ୍ଲେନ ବି କରିଥିଲେ ଥାନାନୁ, ମାନେ ଗଲା ବର୍ଷ ଯେ ଇ ଆମକୁ ଏନ୍ତା କାଟମି ମାରମି ବୋଲିଛେ, ପୁଲିସ କେନ୍ସି ଆକ୍ସନ ବି ତାମାନେ ସେତେବେଲେ କେନ୍ସି ଆକ୍ସନ।